ເກັບເອົາແຕ່ຍອດແບບແກງໜໍ່ໄມ້ພີ່ນ້ອງ ໜໍ່ໄມ້ຮ້ອນໆແຊບໆນະ. ໂອ້ຍ ເອົາຜັກອັນນີ້ຍຸບຫັ້ນນະ ຫັ້ນນະ ເບິ່ງແດ່ ຖ່າຍເອົາຂອງປາລາລາວເກັບ ແຊບໂລດລະນີ້. ເບິ່ງນ້ອງອຽງຊິ ມື້ອື່ນໄປຫາອັນໜໍ່ໄມ້ກ່ອນ. ອຸ້ຍ ຢາກກິນແກງອັນໜໍ່ໄມ້ອັນເຊີງໄພອ່ອນໆຫັ້ນນະເນາະ ແຕ່ວ່າມີແລ້ວ. ສວຍງາມ ປະທາເອົານະ ກິນບໍ່ໄດ້ ກິນດິບ. ກິນໄດ້ບໍ່ໄດ້ ເຮົານຳໄປເລີຍ. ໂຍກ ມັນບໍ່ໄດ້ເປັນຄືມັນ ເປັນຕ່າງໝູ່ເປັນ ຖ້າເປັນລະເປັນຕ່າງໝູ່ນະທຸກຄົນ. ກໍກິນໄດ້ເຮົາເຍອະ ແກງໜໍ່ໄມ້. ເພິ່ນບໍ່ໃຫ້ກິນ ກິນດົນຢາກເນາະປະ. ແກງເຮົາກໍບໍ່ໄດ້ໃສ່ເນາະ ໃສ່ປາແດກເນາະ. ໜໍ່ໄມ້ ໂອ້ໂຫ ມັນບໍ່ເປັນຫຍັງ ກິນແລ້ວ ມັນບໍ່ໄດ້ເຈັບ ບໍ່ໄດ້ພຽງໄດ້ກິນຫຍັງກໍໄດ້. ໂລກເຮົາມັນບໍ່ໄດ້ເຈັບ ມັນຢູ່ຊື່ໆຢູ່. ແກງມາໃຫ້ກິນກູ ໂຊນາເຕກູແກງກິນ. ໜໍ່ໄມ້ຫຍັງກະ ໄມ້ທົ່ງ ໜໍ່ໄມ້ທົ່ງເຮືອນເຮົາມີ ກິນບໍ່ໄດ້ ຂອງດອງກິນໄມ່ໄດ້ຄັບ ໄດ້ແຕ່ຂອງໄມ່ດອງຄັບທຸກຄົນ. ລະວັງເດີ ທາງນັ້ນກໍຫຼາຍເດ້ນະ. ອຸ້ຍ ຢູ່ກາງມັນນະ ເວົ້າພີ່ນ້ອງ ຮະ ຄືວ່າມີປີກເນາະ ຢູ່ກາງມັນນະ ມີບໍ່ປີກນີ້? ມີ ວ້າວ ລາວເອົາຜັກລາວກໍກົວນະເວີຍ ຄ່າແລ້ວມັນກໍມີແລ້ວໄວ້ນະ ມັນກໍເຫັນເປັນຫົວເປັນສະໝຸກວ່າຕັດມາ ມັນເອົາຍ່າງຂ້າມ ມັນມີດອກເປັນຫົວ ກອງດັກມະຫາກົນ ກອງດັກມະຫາກົນຂອງມື ກອງດັກມະຫາ ຂອງມື ກອງກໍບໍ່ເຄື່ອນທີ່ພີ່ນ້ອງເອີຍ ກອງກໍໄດ້. ໂອ້ຍ ອັນນີ້ກໍກິນບໍ່ເບິດລະ ພໍແລ້ວ ຈົບ. ສວຍງາມໆ ໃຫ້ FC ໜ່ອຍເດ້. ປິດໄດ້.